जा बाल्टी से रखी जा माछ खा जल्दी जा मु तला जारे चाहे बैंक जीवले की खुशी गोटे पिला काई की तू कोन गोटे बाल्टी करी के आइलनु रे बाल्टी करी मु टांग देली गोटे को भाई सब कम ओहो मो पुओ कहू गोटे सुखई देला हम और छाड़ी सुखी के गइसला सुखई देला हां वेरी गुड वेरी सी गुड मो पुओ गाँर माटी पानी पवन गाँर जो स्नेह ममता गाँर से जो वर्षा हेले जो माटीर जो बास्ना देखिछ ना એટલે ફાસ્ટ ବର୍ଷାଟା ପଡିବ ଧୂଳିରେ ଯୋଉଠି ବାସ୍ନାଟା ହୁଏ ତମ ଗାଁ କୁ ରାସ୍ତା ନାହିଁ ଶୁଣି ଯାର এই ବାସ୍ନାଟା ଘଣ୍ଟେ ଛାଡିକି ଆଇଛି କାନ୍ଦୁଛି ଦେଖିଲୁ ତୁ ତା କେତେ ଏକୁଟିଆ ଛାଡି ଦେଇଛୁ ବେଶୀ କାନ୍ଦୁଛି ଡାବୁ ଡାବୁ हाय फ्रेंड्स समस्त गुड मॉर्निंग समस्त कौन कर काली जो वर्षा वर्षा सांग होता देखी तो कौड़ा वर्षा आर्षार कल लकी आम उड़ी पड़ता एत वर्षा पवन लगे उड्डी पळेइथिली पुणी उड्डी पळेइ आसली वर्षा कल सांगातिक राति सारा वर्षा है सकाल 6:30 पाखापी छाड़ा ना की बास्ना 6:30 बोधे छाड़ा वर्षा सेल होलो के ना 6:30 वर्षा छाड़ा मुझे चलती बाहर कही बालो गाँ अभिमुखे मुझे गाँव को जाऊँ बुलायापी गाँव समस्त भाई भाज सब अच्छा से आज सब आस तो गाड़ी बुलाबुली करके आसा पड़ो जा कौन हे रे हे ऋषिया गुड मॉर्निंग हेलो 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 कौन कर तुम ओ माछ तुम छड़ी मम्मी खाऊ मामा माछ छड़ी दी बढ़िया स्टाइल छड़ी तो गाँव क्या छड़ी ऋषिया बा खाई बोपार आप चुआमुड़ी देखिए आ कौन कह कह दियो साइड दियो साइड दियो दियो वर्षा पर पागटा बढ़िया दी भारी कष्ट टे चल टे चल टे चल टे रनिंग फनिंग कर दौड़ा कर टे सत्य सीरियसली भल लाग चली आ भल लागनि केते तो झाड़ बाहर थो धन आज कोडा बुलुची आज झाड़ होइलानी ठंडा लागत तुम जानो खाइबो खाइबोनी किसी खाइ जला कौन खाइछ रोटी खाइ जला चाहा चार रोटी खाइ जला केते खाइतले रे मते देखिन तंबे खाइ जला चूड़ा चकटा माछ मु भजा चूड़ा खाइले ना चाहा मु लंका दळा हां हाउ बैंक जीवले की खुशी गोटे पिला काई की तू कोन गोटे बाल्टी करी के आइलनु रे बाल्टी करी मु टांग देली गोटे को भाई सब कम ओहो मो पुओ कहू गोटे सुखई देला हम और छाड़ी सुखी के गइसला सुखई देला हां वेरी गुड वेरी सी गुड मो पुओ वेरी गुड जा बाल्टी से रखी जा माछ खा जल्दी जा मु तला जारे चाहे कौन कह को आ कोन करी जाओ बुली के आसो भल लगुनि गाँव बुलिक आसिया गाँव माटी पानी पवन गाँव जो स्नेह ममता गाँव से जो वर्षा हेले जो माटीर जो बास्ना देखिछ ना फास्ट वर्षाटा पड़ो धूळी जो बास्नाटा हुए तम गाँ को रास्ता नहीं शुणी जार ये बास्नाटा हुए तापर देले कहले कथा खराब हो समस्त लाट्रिन बाथरूम सब जाऊँ आम गाँव जाऊ पड़ियाड़े जाऊ ओह नदी पोखर गाधेब ओह आमे आंब तोटारे भोजी करियो जाऊ गाधी आंब तोटारे भोजी हबो आंब तोटारे भोजी हबो चुआरे गाधेइबो माछ मारी जीवो अलगा प्रकार मजा आ काई मो पु पड़ला छोट छुआ जा मजा आ संग सत ना गाँ को माने लोक तो जाई पना झुरुसन हम तो पाखरे लचुटे जाई बुली पळी आसु ती मजा आ संगाती नान से आगे बळिया नाही जे जे काम रे व्यस्त अछंती आ किंतु मजा अलगा प्रकार गाँ रे रात्रि संध्याळे शंकर बस पड़े पवन बाडोथो मंदिर संकीर्तन चलतियो संकीर्तन चलतियो भजन संध्या होतो ओह की शांति गाँ गाँ ना तम गाँ ना गोटे पांडरा पंचु पांडव भी तुम गाँव जाइना पंचु पांडव भी तुम गाँव जाइना कहना किए तुम गाँव जाइए के जाइना तो गाँ पांडरा के केमती हेइथियो गोटा तम गाँ ना काई कोढा मल्ला आम गाँ मल्ल जोधा थिले खाली मल्ल जोधा थिले आमर सेंती पंचुपटम जाइथिले पांडरा पंचु पांडव जाइथिले तुम खाली हाईटेक मेडिकल टा पाखे अछि रसलोटा पाखे अछि तुम गाँ नाटी हे अछि हां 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 रास्ता अछि नाही पांडरा हो जा पांडरा की कहछि पांडरा की कहछि पांडुरा पळेला तो खुशी
ଏତେ ଖୁସିର ରହସ୍ୟ କଣ? ଦିଦି ବାଲୁଆରେ ପଠେଇଛି କଙ୍କଡା, ଖାଇବ ବଡ ବଡ ଭାଉଜ। କଙ୍କଡା, ଖାଲି ଗୋଡଟାକୁ ଫଟେଇକି ଭିଡି। ଦାନ୍ତ ବି ସେଇଭଳିଆ ପାଇଛ ତ ତମେ କଙ୍କଡା ଖାଇବାର। ତ ସାଙ୍ଗମାନେ ମୁଁ ଚାଲି ଗାଁକୁ ବହୁତ ଦିନ ପରେ ଯାଉଛି। ରିସି ବାଏ ବାଏ ବାଏ। ସେ ମୋବାଇଲରେ ପଶିଲା ପରେ ସେ ଆଉ କିଛି ଶୁଣିବନି। ମୁଁ ଯାଉଛି, ଗଲେ ପୁଣି ବହୁତ କାମ। ଆମେ ଗଲେ ପୁଣି ଯିବୁ ସାଙ୍ଗମାନେ ପୁଣି ବିଲଠିକି ଯିବୁ। ବିଲଠି ରୋଷେଇ ଅଲରେଡ଼ି ଷ୍ଟାର୍ଟ ହେଇଗଲାଣି। ଦେଶୀ କୁକୁଡ଼ା ଆଜି ଦୁଇଟା କଟା ହେଉଛି, ଗଲେ ଖିଆ ହେବ। ପୁଣି ଏତେ କଙ୍କଡ଼ା ପିଡ଼ା ହେବ, ରୋଷେଇବାସ ହେବ, ଖାଇବା ପିଇବା ଏନ୍ଜୟ କରିବା। ଏଇ ତ ଜୀବନ ଆଉ। ହଉ ଯିବା। ଜାଣ ତମ ଦୁଃଖ ହଉଛି କି? ସାଉଣ୍ଡ ପିଲାଟା କାନ୍ଦିଲାଣି। କାଞ୍ଚ କାହିଁକି? ଲୋ ପୋଚୁଛି ରୁହ ଲୋ ପୋଚୁଛି। କାନ୍ଦନି କାନ୍ଦନି। ପିସି ମାମା କାନ୍ଦୁଛି। ଓ ସିଏ ଠିଆ ହେଇକି ଦେଖିଲାଣି, ଦେଖୁଛ? କାନ୍ଦିନି ବା, ମାମା କାନ୍ଦିଲାଣି। ହଉ ମୁଁ ଯାଉଛି। କଣ କହୁଛ? ବାଏ ଟାଟା। ନମ କରେ ଏଇରେ କିଏ କି? କଣ ଖାଉଛୁ ମତେ? ନମ କଲୁ ବାଦାମ ନମ କଲୁ। ବାଦାମ ହଁ ଖା। ଆସିକି ଡ୍ରେସ୍ ଚେଞ୍ଜ କରିସାରିଲାଣି। ଡାକିଲେଣି ଡାକିଲେଣି। ଅଧ ବାଟରୁ କରି ରହୁଛୁ ଉଠେଇଲେ ନା ଲାଷ୍ଟ ବିକିକି ଏନେ ଗଲି। ଝଡ଼ି ଯାଇଛ। ଇଏ ଭଲ ଝଡ଼ି ଯାଇଛ, ଏମିତି କହିକି ଝଡ଼େଇ ଦିଅ। ଭଲ ଆମର ସିଲୁ ପୁରା ଝଡ଼ି ଯାଇଛି। ହଁ ଶୁଖି ଯାଇଛି। ଆଉ ଏଠି ମୋଟା ହେଇଯାଇଛି ଗୁଲୁ ଟିକେ। କଣ ବାଟ ସାରା କଣ ଖାଇକି ଯାଇଲ? କିଛି ଖାଇନୁ, ଖାଲି କିଛି ଲସି ଖାଇନ? ପିଇକି ଆଇଛୁ। ଚାରିଟା ବେଳୁ ବାହାରିକି ଯାଉଛ, କିଛି ଖାଇନ। ମତେ ପାଠ ପଢେଇଲ। ଚାରିଟା ବେଳକୁ ବାହାରିକି ଆଉଛୁ। ଆମେ ମାମା ଘରେ ଭାତ ଖାଇନୁ। ଖାଇନୁ ଆଜି? ନାଇଁ ଖାଇନୁ। ମେଡିକାଲ ଗଲି, ଯୋଉ ଲାଇନ ନାହିଁ ଗରମ ଲାଇନ କାଲିଠୁ ନାହିଁ। ଲାଇନ ଏଇଠି ଲାଇନ ଅଛି ନା ଲାଇନ ନଥିଲା? ଏବେ ଲାଇନ ନାହିଁ ଏଠି? ଏଠି ମୁଁ ଜାଣିନି ଲାଇନ ଅଛି ନା, ମୁଁ ଲଗେଇଲିନି ମୋଟର। ନଥିଲା ଆଇଲା ବେଳକୁ। ଦିପହରେ ଖାଇନ? ଦୁଷ୍ଟ କଣ? ଏଟା ଦୁଷ୍ଟ କଣ? କଣ ଖାଇକି ଆସିଲୁ? ଗମ୍ମା ମଟନ। କଣ ଖାଇଲ? କିଛି ଖାଇନ? ଭାତ ବିସ୍କୁଟ ମାଛ। ଭାତ ବିସ୍କୁଟ ମାଛ। ଆଉ ତୁ କଣ ଖାଇଲୁ? ଭାତ ଖାଇନୁ, ମେଡିକାଲ ଯାଇଥିଲୁ ଚା ଖାଇକି। ମେଡିକାଲ ତ ଆସିକି ଇଆଡେ ଆସିଲୁ, ଖାଇବାକୁ ଇଚ୍ଛା ହେଲାନି, ଦେହ ଭଲ ଲାଗୁନି। ଦୁଷ୍ଟ ହଉଛି। ବାନ୍ତି କଲୁ ଆଇଲା, ବାନ୍ତି କଲୁ? ଆଉ ବାନ୍ତି କିଏ ଗଲା? ବାନ୍ତି କିଏ ଗଲା? ବାନ୍ତି କରିନାହାନ୍ତି? ଆରେ କଣ? ଆରେ ହେଇ ଏଇ ପିଲାଟା କିଏ? କିଏ କିରେ? ଏଇ କିଏ ବା? କଣ କରୁଛ? ଏଇ ଫ୍ରିଜ ଖୋଲୁଥିଲି। ଚାବି ପଡିକି ରହିଛି, କିଛି ନାହିଁ। ଛିଣ୍ଡେ ପକା ଆମ ଗୋଡ଼ ରହିଲା। ସେଟା ତୁ କଣ ଖାଇନୁ କିଛି? ସେଟା ଆମର ଝଡ଼ି ଯାଇଛି। ଏଇ ଏତେ କଣ ଖୋଜିଛୁ? ପୁରେଇ ଦେଲା ଭିତରେ। ପୁରେଇ ଦେଲା ଦେଖିଲ ଏଇଟା? ଏତେଟା ଦେଖିଲ? କଣ କହିଲୁ? ଘଣ୍ଟେ ଛାଡ଼ିକି ଆଇଛି କାନ୍ଦୁଛି ଦେଖିଲୁ? ତୁ ତ କେତେ ଏକୁଟିଆ ଛାଡ଼ି ଦେଇଛୁ, ବେଶୀ କାନ୍ଦୁଛି। ଡାବୁ ଡାବୁ कौन मैं मामा याद आ रहा है साई कथा मन पड़ुची कहूची ନାଇଁ ଲୋ କହିଲା ମାମା କଣ କରୁଥିବ ମମି ବୋଲି କାନ୍ଦୁଛି। କହୁଛି ମୋ ମାମା ଏକୁଟିଆ ହଇରାଣ ହଉଥିବ। और खा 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 कांदना ये जीवा काली बुलिया जा जा काली नदी रे गाधी जा ये भाई तो बेसी कंदू जीवा चिड़ी दउची ମା ତାଙ୍କୁ ନେଇ କାଲି ଛାଡ଼ିଦେବି। ଯିବୁଟି କାଲି କହ, ସତ କଥା କହ। ଯିବୁ ଯଦି କହ। काय गांजू लो काय गांजू ରାକ୍ଷୀ ପକେଇଛି ନା ଭୁଲି
ଦେଖ ତୋର ଭିଡିଓ ତାହେଲେ ସମସ୍ତେ ଦେଖିଦେବେ ମୁଁ କାଲି ଛାଡ଼ିଦେବି ୟୁଟ୍ୟୁବରେ ସବୁ ଦେଖିବେ କାନ୍ଦିଲା ତ କହିଲା ମୁଁ ଆଇବି ସବୁ ୟୁଟ୍ୟୁବରେ ଶୁଣୁ ୟୁଟ୍ୟୁବରେ ଛାଡ଼ିଦେବି ସବୁ ଦେଖିବେ ୟୁଟ୍ୟୁବରେ ଛାଡ଼ିଦେବି ସବୁ ଦେଖିବେ ମୁଁ କହିଲି ବାହା ହେଲେ ତାହେଲେ କେମିତି ରହିବ ସେ ନା କିଛି ନା ତାର ଗୋଟେ ପାଖ ଦେଖିକି ତୋ ଘର ପାଖରେ ବାହା କରିବାକୁ ପଡ଼ିବ ଗୋଟେ ଘର ଯାଏଁ କରିଦେବୁ ହେଲା ଖାଇଦେ ଏ ଭାଇଟାକୁ ବେଶୀ କଣ ଦଉଛି ରେ ଭାଇର ବୋଉର ତ କଣ ଦଉଛି ଏ ନିକୁନା ତା କଣ ଦଉଛି କନ୍ଦେଇଲାଣି ଭିଡ଼ିଓ ଖାଲି କାଲି ୟୁଟ୍ୟୁବରେ ଛାଡ଼ିବି ସିଲୁର ସବୁ ସାଙ୍ଗସାଥି ଦେଖିବେ ଖାଇଦେ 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 ହଁ ଏ ବୋପା ମା ବେଙ୍ଗ ପାଟି କଲା ଏଇ ତା କନ୍ଦେଇ ଦିଦି ତା କନ୍ଦେଇ ଦେଲା ରେ କହୁଛି ଝିଅ ଜନ୍ମ ଆମ ପରଘର କହି ତା କନ୍ଦଉଛି ମୁଁ ତ କହିଛି ପଚାରିଲୁ ଗୁଲୁ ତ ସିଲୁ ସତ ଏଇ କଥା